नमस्कार मतांतर को स्वागत करीमा डिसेर चार तारीख में ओडा उपकूल छुई पारे बात्या विभाग पूर्वानुमान कर लघुचाप आसंत दुई तारीख सुधा एक अवपा परिणत घंटे यह ଆହୁରି ଘନୀଭୂତ ହୋଇ ଏକ ବାତ୍ୟାର ରୂପ ନେବ ଏ ସମ୍ଭାବ୍ୟ ବାତ୍ୟା ପ୍ରଭାବରେ ଆସନ୍ତା ତିନି ତାରିଖରୁ ଓଡ଼ିଶାରେ ପ୍ରବଳ ବର୍ଷା ଏବଂ ପବନ ଆରମ୍ଭ ହୋଇଯିବ ପବନର ବେଗ ଘଣ୍ଟା ପ୍ରତି ଯାହା ଏବେ ଆକଳନ କରାଯାଇଛି କି ପଇଁଚାଳିଶରୁ ପଚାଶ କିଲୋମିଟର ପର୍ଯ୍ୟନ୍ତ ବୃଦ୍ଧି ହୋଇପାରେ ବାତ୍ୟା ସ୍ଥଳଭାଗ ନିକଟବର୍ତ୍ତୀ ହେବାବେଳେ ପବନର ବେଗ ଆହୁରି ବଢ଼ିପାରେ ବୋଲି ଅନୁମାନ କରାଯାଇଛି ତେବେ ମତ୍ସ୍ୟଜୀବୀମାନଙ୍କୁ ଆସନ୍ତା ଚାରି ତାରିଖ ପର୍ଯ୍ୟନ୍ତ ସମୁଦ୍ର ଭିତରକୁ ନ ଯିବାକୁ ସତର୍କ ବି କରିଦିଆଯାଇଛି କୁହାଯାଇଛି ଯେ ଦୁଇ ତାରିଖରେ ଡିପ୍ରେସନ୍ରେ ପରିଣତ ହେବା ପରେ ଏହାର ଗତିପଥ ଅର୍ଥାତ୍ ବାତ୍ୟାର ଗତିପଥ ସମ୍ପର୍କରେ ସବିଶେଷ ତଥ୍ୟ ଜଣାପଡ଼ିବ ତେବେ ବାତ୍ୟା ଦକ୍ଷିଣ ଓଡ଼ିଶା ଉତ୍ତର ଆନ୍ଧ୍ରପ୍ରଦେଶ ନିକଟରେ ସ୍ଥଳଭାଗ ଶୁଣିବାର ସମ୍ଭାବନା ରହିଛି ବୋଲି जहाँ एमडिडिजि मृत्युञ्जय महापत्र तपाईँ यहाँ दृष्टि रकि धान अणधान फसल परिचालना युट्युब पक्षहरू विभिन्न प्रकार परामर्श प्रमुख परामर्श परमर्शी भएर वर्षा पूर्व धान केन्दा पञ्चासी प्रतिशत पाचिजाइथ धानको तुरंत काटि सुरक्षित स्थान धान अमल संभव नै पलिथिन घुडाइवा बड़का पा निष्कासन पनि नाडी व्यवस्था रवि फसल लगैवा कम्बा बुणिको सामयिक स्थगित गरेको कीटनाशक सिञ्चन जलसेचन सामयिक बन्दको आदि अनेक परामर्श दि जाए यह आलोचना एवं संभाव्या बात्याम सलोचना करने जोड़ी पूर्वतन सूचना कमिश्नर जगदानंद एवं आम सहित तो पूरी पारादीप ब्रह्मपुर जोड़ी आम प्रतिनिधि मैंने तेज आलोचना को प्रथम समस्त को स्वागत कर जगदानंद जी प्रथम आप आलोचना आरंभ करी अनेक बात्या आप देखि ओड़शे बात्यार ओतप्रत भाव में जड़ित विभिन्न कार्य लोक पहुँचवे से रिलिफ जोगे बार खास कर महावात्या कथा कहें मैं प्रत्यक्ष भाव जोड़ी से समय ता भड़सा अनेक प्राकृतिक विपर्य भी देखि सारी सा भी करी छिड़ाई तेरे पुणी एक बात्यास बात्यार रूपरेख नहीं जदि बर्तन संपूर्ण स्पष्ट चित्र दि जाए ना कि

ମିଶିକିରି ଲୋକଙ୍କଠୁ ଶିଖିବାର ପ୍ରତ୍ୟକ୍ଷ ଅନୁଭୂତି ମୋର ଅଛି କିନ୍ତୁ ଏବେ ଆମେ ପ୍ରାୟ ଅକ୍ଟୋବରରେ ଶେଷ ବାତ୍ୟା ଗୋଟେ ସ୍ୱରୂପ ହୋଇଯାଏ ଏବଂ ଯେତେବେଳେ ବର୍ଷା ଫେରୁଥାଏ ସେତିକିବେଳେ ସେଇଟା ସରିଯାଏ ପ୍ରାୟ ଯେଥର ପ୍ରଥମଥର ଦେଖାହେଉଛି ଯେ ପାଖାପାଖି ନଭେମ୍ବର ମାସର ଏଇଭଳିଆ ସମୟରେ ଗୋଟେ ବାତ୍ୟାର ଗୋଟେ ସ୍ୱରୂପ ଆସୁଛି ଯେଉଁଟାକି ଆମ ପାଇଁ ବଡ଼ ମାନେ ଗୋଟେ ଭୟଙ୍କର ବିପଦ କାରଣ ନଭେମ୍ବର ଶେଷ ଭାଗରେ ଆମେ ପହଞ୍ଚିଲାଣି ତେଣୁ ପ୍ରଥମ ଥର ପାଇଁ ଏଇ ଯେଉଁ ବାତ୍ୟାର ଯେଉଁ ଆକାର ପ୍ରକାର ଏବଂ ତା'ର ସ୍ୱରୂପ ପାଣିପାଗର ପରିବର୍ତ୍ତନ ସାଙ୍ଗରେ ବଦଳୁଛି ଏଇଟା ଆମେ ଦେଖିବାକୁ ଗୋଟେ ସୁଯୋଗ ମିଳୁଛି ଦ୍ୱିତୀୟ କଥା ହେଲା ବର୍ତ୍ତମାନ ସମୟରେ ଏଇଟା ହେଉଛି ଧାନ ଅମଳ ସମୟ ଚାଷୀ ବର୍ଷ ଯାକ ଯାହା ଯେତେ କରିଛି ତାକୁ ଆଦାୟ କରିବା ସମୟ ଆଦାୟ ସମୟରେ ଗୋଟେ ଚାଷୀ ଯେତିକି ପରିଶ୍ରମ କରେ ସେ ପରିଶ୍ରମର ଫଳ ଯେତେବେଳେ ପାଇଲାବେଳକୁ ସେତିକଳେ ତା ଆଗରେ ଫସଲ ଉଜୁଡ଼ିଯିବ ତାକୁ ଜଣେ ଚାଷୀ ସହିବା ବା ବରଦାସ୍ତ କରିବା ବହୁତ ସାଙ୍ଘାତିକ ବେପାର ଏବଂ ତେଣୁ ସେଥିପାଇଁ ଯେଉଁ ଯେତେ ଯାହା ଆଡ଼ଭାଇଜରୀ ଦେଲେ ବି ଲୋକ ଚାଷୀମାନେ ବହୁତ କ୍ଷତିଗ୍ରସ୍ତ ହେବେ ଯଦି ସେମାନେ ଠିକ୍ ଭାବରେ ଏଇ ଯେଉଁ ଆଡ଼ଭାଇଜରୀକୁ ବା ଯେଉଁ ଉପଦେଶ ତାଙ୍କୁ ଦିଆଯାଉଛି ତାକୁ ସବୁ ଅଞ୍ଚଳରେ ସବୁ ଚାଷୀ ପାଳି ତାକୁ ନେଇକି ଧାନକୁ ସଜାଡ଼ିବେ ରଖିବେ କେଉଁଠି ଧାନକୁ ନେଇକି ଖଳାରେ ରଖନ୍ତି ଏମିତି ଗାଁରେ କୌଣସି ଜାଗା ନାହିଁ ଯେଉଁଠି ଯାଇକରି गोटे सुरक्षित भाव में धान को रखी हेबा गोटे जो आडभाइजरी कराई पलिथिन्रे रखापी से पलिथिन मिलवा दरकार बड़ पलिथिन से मैंने नहींक्र अति छोट चाषी नामम चाषी अच्छा जो मान रदाय बहुत कम तेणु तीन यहाँ गोटे बड़ आह्वान जे ये बात्या कमती लघुचापा सृष्टि जोटा बात्यारे परिणत होगा दुई तारिख आग को चार तारिखर जहाँ संभाव्य गोटे भयंकर रूप धारण को आम्ही कोस्टाल ओडीशार दक्षिण ओडीशा वातर आंध्रप्रदेश कोट कर तिथे एवढं जीविकार जो गोटे समस्या एवढे मी भूची या मुकाबा करण्या गोटे बड आहान तृतीय कथा ए बहुत लोक अंतिम मराळी समाजा कुहाची जातुन की जो समुद्रर तळी अं रुंच ଗୋଟେ ବାତ୍ୟା ଆସିଲାମାନେ ତାଙ୍କ ମନରେ ଗୋଟେ ଡର ଆସିଯାଏ କାରଣ ଡର ଆସେ ଏଇଥିପାଇଁ ସେମାନେ ଟିକିଏ ଅଣ୍ଟା ସଜଲି କରିକିରି ଅକ୍ଟୋବର ପରେ କିଛି ପ୍ରାକୃତିକ ବିପର୍ଯ୍ୟୟରୁ ବଞ୍ଚିବେ ବୋଲି ତିନି ଚାରି ମାସ ବା ଛଅ ମାସ ମେ ଜୁନ୍ ଯାଏଁ ଟିକିଏ ସମ୍ଭାଳିଲା ବେଳକୁ ସେତିକି ଯଦି ଆସେ ସେମାନେ ଯିବା କୁଆଡ଼େ ଏବଂ ସମସ୍ତଙ୍କୁ ଫେର ସରକାରଙ୍କ ପାଇଁ ଗୋଟେ ବଡ଼ ଆହ୍ୱାନ ଯେ ତାଙ୍କୁ ନେଇ ବାତ୍ୟା ଆଶ୍ରୟସ୍ଥଳୀରେ ରଖିବାକୁ ପଡ଼ିବ ଯେଉଁମାନେ ତଳିଆ ଅଞ୍ଚଳରେ ଅଛନ୍ତି ତାଙ୍କୁ ଫେର ଖାଦ୍ୟ ବ୍ୟବସ୍ଥା କରିବାକୁ ପଡ଼ିବ ସେମାନେ ଫେରେ ଫେରିବେ ଫେରିଲା ପରେ ତାଙ୍କର ଫେର ଯାହା ନଷ୍ଟ ହୋଇଛି ତାକୁ ଆକଳନ କରିବାକୁ ପଡ଼ିବ ତେବେ ଯାହା ହେଉ

নিহতি ভাবে নীলমা দেখুন ভারতীয় পাগা যা আকলন করা বাত্যা জবাদ নিহতি ভাবে আসব এবং আন্ডা মানিক আন্ডা মানের যেভাবে ভাবে লঘুচাপ সৃষ্টি হয়েছে তাহা দুই তারিখ দিন ডিপ্রেসন বা অবপাত্রে পরিণত হওয়া পরে তিন তারিখ বাত্যার রূপ নেব এবং নিশ্চিতভাবে যার প্রভাব উপকূল ওশার বিশেষ করে প্রভাব পড়বে এবং যেহেতু উপকূল ওড়শা মধ্যে পুরী রয়েছে পুরী রেখে তার ব্যাপক প্রভাব পড়া দেখা মিলবে যে ফলে কি পুরী জেলা বর্তমান ইেলো ওয়ার্নিং জারি করা হয়েছে আপনার জাগে এম জেলা প্রশাসন এসআর সিঙ্ক সহ গোটে বৈঠক করেছিল ভরচুয়াল এবং পুরা পুরি প্রস্তুত রয়েছে জেলা প্রশাসন যা আমি জেলাপাল প্রতিক্রিয়া নিজে বাত্যা আশ্রয়স্থলী গুড়ি সে অত্যা আশ্রয়স্থলী গুড়ি সম্পূর্ণ ভাবে সজাড় বর্তমানে নির্দেশ দিয়া হইছে এবং বড় কথা হচ্ছে আপনার জিনিস পুরী রুইটি বৃহৎকায়ে বস্তি আছে গোটে সমুদ্রকূল পাখে পেণকটা বসতি অন্যটি পুরীর যে বলয়া কণ্ঠা বস্তি যে সমুদ্রকূলক লাগি সেটাকার লোক ব্যাপক মাত্রায় কলবল হবার নজির রয়েছে পূর্ব বাত্যা পুরী জেলা অনেক বাত্যা করছে তো নিশ্চিত ভাবে এই দুইটি বস্তি সবুঠ বড় চ্যালেঞ্জ রয়েছে এবং নিহত ভাবে আপনার যে কথা কুলে তিন তারিখ বর্ষার পরিমাণ বডি এবং পবন মধ্য পঁয়তাল পচাশ কিলোমিটার বেগর রহব তো নিহত ভাবে যে চিরা পলিথিন তেলে বর্তমান ফোনি ক্ষতিগ্রস্ত মানে অলিয়পণ্ড বসতি হো কিংবা পেণ্ঠকটা বসতি হো সে কিভাবে ইভাকুয়েট করা যাব সেভাবে ভাবে খাদ্য বাড়ি নিয়ে সেভাবে ভাবে সামাজিক দূরত্ব সেখানে কিভাবে মেন্টে করা ওমিক্রেন তৃতীয় লহর আসুচি এবং বড় কথা হচ্ছে শুখিলা খাদ্য রন্ধা খাদ্য ব্যাপক মেডিসিন মেডিসন বিদ্যুত ব্যবস্থা করা যাব অন্যপটে গুরুত্বপূর্ণ সূচনা দেখতে চাইছেন পুরী জিলাপাল যা মানে অনেক ধানু সুরক্ষিত রাখুন এবং পুরী রাজ্য

बर्तमान जिला प्रशासन तार प्रस्तुति आरंभ कर कारण जेतु बात्या वो करत्यात निश्चय हबो एक मत स्पष्ट कोटा कौटि केवल रूपरेखा जा रही पारना तनो पारादीप एवं ब्रह्मपुरी मते केमति रही स्थिति से संपर्क रे रहि छथि पारादीप प्रतिनिधि विश्वजीत बराल ब्रह्मपुरी रहि छथि पीतांबर नाग पीताम्बर आपे भी जीवी पीतांबर देखो जहां पानीपाग विभाग पूर्वानुमान कर सूचना जहां दिया जाय कि ई जो आसी दि या स्थलभाग कौट छुईब ना दक्षिण एवं उत्तर आंध्र प्रदेश निकट स्थलभाग छुईब अर्थात कोटना कोटी बेसी प्रभाव दक्षिण पड़ी पड़े और गंजाम जिला सबल गंजाम कहतु गजपति कथा कहतु कि रायगडा कथा कहतु ये सब जागा बहुत मात्रा रे प्रभावित तो होता है तेणु ये संभाव्य बात्या के रखी जिला प्रशासन तैयारी प्रस्तुति केमिति रही है নীমা নিশ্চিতভাৱে পূৰ্ব বা আমি দেখিছোঁ যেতিয়া উত্তৰ ওড়িশাৰে সমুখীন কৰোঁ লোক মানে তেতিয়াহ'লে গঞ্জাম আলৰ্ট কৰা এই গঞ্জাম আলৰ্ট কৰা যে গোপালপুৰ দেকি বা কেতিয়াবা অতিক্ৰম কৰিব গোপালপুৰ ৰাড়ৰ কেতিয়াবা সূচনা দিব ঠিক সেইভাবে ভাবে এই পূর্বানুমান করাছি যে পূর্ব আপনার জাগছেন কিছু দিন পূর্ব দুইদিনিয়া লঘুচাপ বর্ষা হয়েছিল সেতেবে বিশেষভাবে গঞ্জাম জেলার চাষী অত্যন্ত ক্ষতিগ্রস্ত হয়েছিল অর্থাৎ শহে পনেরো শহে কোড়ি এমতি মিলিমিটর বর্ষা হচ্ছিল জেলার প্রত্যেকটি ব্লকরে দুই দিন ধরিকি আতেবে সেই সময় বর্তমান পর্যন্ত চাষী মানে সে অটা সড়খি না অর্থাৎ সে ক্ষতিগ্রস্ত হয়েছেন তাহা আজ পর্ রিপোর্ট তলব হয়ে পাই জেলা প্রশাসন হুঁতু রাজ্য সরকার হুম স্পষ্ট ଭାବରେ ତଲବ କରିପାରୁନାହାନ୍ତି ଏଥିପାଇଁ ବିଭିନ୍ନ ଚାଷୀ ସଂଗଠନ ମଧ୍ୟ ଧାରଣା ଦେଇଛନ୍ତି ଠିକ୍ ସେହିଭଳି ଭାବରେ ବର୍ତ୍ତମାନ ଆଜି ଦିନବେଳା ଯେତେବେଳେ ଆମେ ଚାଷୀଙ୍କର କିଛି କିଛି ପ୍ରତିକ୍ରିୟା ନେଉଥିଲୁ ଚାଷୀମାନଙ୍କ ପାଖକୁ ମିଶୁଥିଲୁ ସେମାନେ କହୁଥିଲେ ଯେ ସରକାର ଯେଉଁ କଥା କହୁଛନ୍ତି ଯେ ପଲିଥିନ୍ ଘୋଡ଼ାଇ ଦିଅନ୍ତୁ ବା ଯେଉଁଭଳି ଭାବରେ କ୍ଷେତରେ ଯେଉଁ ଧାନ ରହିଛି ସେ ଧାନକୁ ସମ୍ପୂର୍ଣ୍ଣ ଭାବେ ଖଳାକୁ ନେଇଯାଆନ୍ତୁ ଜମିରେ ଆଦୌ ଧାନ ରଖନ୍ତୁନି ବିଶେଷ ଭାବେ ନାଳି କରିଦିଅନ୍ତୁ ଯାହାଦ୍ୱାରା କି ପାଣି ସମ୍ପୂର୍ଣ୍ଣ ଭାବେ ତଳକୁ ପଳାଇବ কিন্তু সে তা এবার সম্ভব হয়ে পুনা ক্ষেত্ররে ক্ষেত্রে কিনা অনেক শহ শহ ভরণ ধরিকি চাষী মানকর বর্তমান এবে ধান পড়ি রয়েছে ধান কাটিবা যেতে যেতে পরিশ্রম কলে সে কাটি না ইভেন সকাল যাই কি সন্ধ্যাবে সে ফেরে মধ্য কাটিপার সম্ভব হয়ে পার না সবটু বড় কথা হচ্ছে যে ধান কটা যাচ্ছি চাষী মান সেই ধান হঠাৎ বিড়া বাঁধিকি আনিকি খড়ে রক্ষা এবং তা কি খড় রক্ষা ତାହା ସବୁଠାରୁ ଚାଷୀଙ୍କୁ କଷ୍ଟଦାୟକ ହେଉଛି କାହିଁକିନା ତାହାର ଉତ୍ପାଦନ ଯେତିକି ପରିମାଣରେ ହେବ ଧାନ ମଧ୍ୟ ନଷ୍ଟ ସେତିକି ପରିମାଣରେ ହେବ ତ ଚାଷୀ କୂଳ କେଉଁଠି ନା କେଉଁଠି ବର୍ତ୍ତମାନର ଯେଉଁ ଲଘୁଚାପ ବର୍ଷା ଏବଂ ତାପରେ ବାତ୍ୟା ଏ ସ୍ଥିତିକୁ ନେଇକି ଦେଖିବା ଚାଷୀ କୂଳ ସମ୍ପୂର୍ଣ୍ଣ ଭାବେ କ୍ଷତିଗ୍ରସ୍ତ ହେବ ଏଥିରେ କୌଣସି ପ୍ରକାର ତିଳେମାତ୍ର ସନ୍ଦେହ ନୁହେଁ ଆଉ ଗୋଟିଏ କଥା କହିବା ଯେତେବେଳେ ସାମୁଦ୍ରିକ ଅଞ୍ଚଳର ଲୋକମାନେ ଆମେ ଯେମିତି ଦେଖଉଛୁ ଯେ ଗଞ୍ଜାମ ଜିଲ୍ଲାର ବିଭିନ୍ନ ଅଞ୍ଚଳ ଚିକିଡ଼ି ବ୍ଲକର ବିଭିନ୍ନ ଅଞ୍ଚଳ ମଧ୍ୟ ରହିଛି সামুদ্রিক লহড়ি মাড়ি আসুচি। এসব অঞ্চল হাই আলর্ট করি আবশ্যকতা রয়েছে অন্যপটে আপনার যেমি মধ্যে প্রশ্ন করতে যে জিলা প্রশাসনর কিছু বৈঠক হলি কিছু পূর্ব প্রস্তুতি হলি কি বর্তমান সময়ের জেলা প্রশাসন যদিও কিছু বৈঠক কহিনি কিন্তু প্রশাসনিক স্তরের সে আলোচনা চলছে আস্তাল হুয়ে কিছু বৈঠক কই পড়ে যে এই যুদ্ধকালীন পরিস্থিতি কমিটি এখন মুকাবিলা পারিব। কিনা দক্ষিণ ওড়শা কথা বুঝাই যদি গঞ্জাম এবং গজপতি বিশেষভাবে ক্ষতিগ্রস্ত হুম আপনার মন যে তি বাত্যার কমিটি গঞ্জাম এবং বিশেষভাবে গজপতি ক্ষতিগ্রস্ত হয়েছিল এ দুই জিলা কিনা যেমি আইএমডি সূচনা দে আইএমিডিডি সূচনা দে দক্ষিণ ওড়শা এবং আন্ধ্র উপকূল নিশ্চিতভাবে এই ভিতরে মধ্যে ল্যাডফল প্রক্রিয়া হয়েপরে যদি এই ভিতরে ল্যাডফল প্রক্রিয়া গঞ্জাম এবং গজপতি রায়গড়া হুয়ে তো গোটে কোণক রয়ে যাইপরে কিন্তু রায়গড়া যেহেতু পাড়া অঞ্চল গজপতি যেহেতু পাড়িয়া অঞ্চল এ তিন জেলা বিশেষভাবে প্রভাবিত হব এবং উপকূল ওড়শা যেমন কি গঞ্জাম জেলা গোটে এমি জায়গার রয়েছে পাহাড়ি অঞ্চল রয়েছে পাত্রপুর ব্লক অন্যপটে সমতল অঞ্চল রয়েছে চাষ জমি অন্যপটে সমুদ্র উপকূলবর্তী অঞ্চল রয়েছে তো বিশেষভাবে ଲୋକମାନେ ଗଞ୍ଜାମର ଚାଷୀମାନେ ବିଶେଷ ଭାବେ କ୍ଷତିଗ୍ରସ୍ତ ହେବେ ପାଣିପାଗ ବିଭାଗ ତରଫରୁ ବିଶେଷ ଭାବରେ ସତର୍କ ସୂଚନା ଜାରି କରାଯାଇଛି ଗଞ୍ଜାମ ଜିଲ୍ଲା ପ୍ରତି ଖାସ କରି ଦକ୍ଷିଣ ଓଡିଶା ପ୍ରତି ଆମେ ଏ ସମ୍ପର୍କରେ ଆଲୋଚନା ଜାରି ରଖିବା କିନ୍ତୁ ସମୟ ଏକ ଛୋଟ ବ୍ରେକର ब्रेक स्वागत आम आलोचना करे संभाव्य बात्याम सतम रही पूर्वतर सूचना कमिश्नर जगदानंद रही जगदानंद जी आपको पूर्णतरे ब्रेकफास्ट ब्रेक पर स्वागत करी जब देख सारा विश्वपी गए बड़ आहवान होतीत तो पापाग खास करु जो, पर खाली कर तो जलवायुर पर चाषु तुहवायु पर प्रभाव मनीष उपलब्ध पड़ी कारण आखिर विगत दिन में गोटे खबर आ कि यार शिकार भी होती कानाडार जे महिला मृत्युवरण कर मोटामोटी कथ पर जलवायु जो जलवायु रो पर आसून में सबकिी बदलने बात्यासूची बर्षा

ଏବଂ ପ୍ରତିଦିନ ଆମେ ତାକୁ ଅନୁଭବ କରୁଛେ ଅନୁଭୂତିରେ ଆମେ ଦେଖିପାରୁଛେ ବର୍ତ୍ତମାନ ଏବଂ ଏଇ ଯେଉଁ ଜଳବାୟୁ ପରିବର୍ତ୍ତନର ଯେଉଁ ପ୍ରଭାବଟା ଆମେ ଦେଖୁଛେ ବର୍ତ୍ତମାନ ଏ ପ୍ରଭାବଟା ଗୋଟିଏ ଦେଶ କି ଗୋଟେ ଅଞ୍ଚଳରେ ନୁହେଁ ସମଗ୍ର ବିଶ୍ୱରେ ଏଇଟା ବର୍ତ୍ତମାନ ପରିଲକ୍ଷିତ ହେଲାଣି ଏବେ ଯେତିକି ଯାହା ଶିଖର ସମ୍ମିଳନୀ ସବୁ ହେଉଛି ଏବେ ଗ୍ଲାସ୍ଗୋରେ ରିସେଣ୍ଟଲି ଶିଖର ସମ୍ମିଳନୀ ହେଲା ଆମ ରା ପ୍ରଧାନମନ୍ତ୍ରୀ କେତେ କଥା କହିଛନ୍ତି ସେଠି କରିବେ ବୋଲି କିନ୍ତୁ ଗୋଟେ ମୋଟାମୋଟି ସାରା ବିଶ୍ୱରେ ଗୋଟେ ସହମତି ହେଇଛି ଯେ ଦୁଇ ହଜାର ତିରିଶରୁ ପଇଁତିରିଶ ଭିତରେ ଆମକୁ କମ ସେ କମ୍ ପୃଥିବୀର ଯେଉଁ ତାପମାତ୍ରା ଯେଉଁ ଉତ୍ତାପଟାକୁ ଦୁଇ ଡିଗ୍ରୀ କମାଇବାକୁ ପଡ଼ିବ ଯେଉଁ ଆକାରରେ ବଢ଼ି ବଢ଼ି ଯାଉଛି ଯେଉଁ ଭୟଙ୍କର ଆକାର ଧାରଣ କରୁଛି ତାକୁ କମାଇବାକୁ ପଡ଼ିବ ଏବଂ ତାକୁ କମାଇବା ପାଇଁ ହେଲେ ଗୁଡ଼ିଏ କାମ କରିବାର ଅଛି ଲୋକ ବି ଆଗକୁ ଆସିବେ ସରକାର ବି ସେହିଭଳିଆ ନୀତି କରିବେ ଏବଂ ସବୁ ଉଦ୍ୟୋଗପତି ଯୋଉମାନେ କଳକାରଖାନା ଚଲେଇଛନ୍ତି ତାଙ୍କର ବି କାମ କରିବାର ଅଛି ଚାଷୀ ମାନଙ୍କୁ ବି ଆସିବାର ଅଛି ଆଗକୁ ପୁରା ଏକଦମ ସମାଜ ସରକାର ବଜାର ତିନି ଜଣ ଯାକ ଯେତେବେଳେ ଏକାଠି ହେଇକିରି যুদ্ধ যদি জগতানন্দে কথা আছে যদি আমি সজাগ নহবা মিলিত ভাৱে এই সমস্তৰ দায়িত্ব ভাৱি যদি আমি কাম নকৰিবা হয়তো গোটেই বড়োৰ যামে গতি কৰোঁ যেতিয়া কথা আছোঁ যদি এই টপিক ৰ সবুলে আমি বাত্যা আশ্রয়স্থলীর প্রস্তুতি কথা সামনাক আনুচে যেতবে বা আসে কথা মনে পড়ে কিন্তু বাস্তবতা ঢের ভিন্ন গ্রাউন্ড জিরোরে বাত্যা আশ্রয়স্থলী বহু জায়গার বর্তমানে ব্যবহারযোগ্য হয়ে পে কোটি ভাঙ্গি রুচি গলা তো কোটি রক্ষণবেক্ষণের ঘোর অভাব রয়েছে এসব দিগরে যেহেতু ওড়শা প্রায়ত সবুলে এভি প্রাকৃতিক বিপর্যয় সামনা করছে তো সে দৃষ্টির আমার ভিত্তিভূমি সজাড়ি আহত দূর আবশ্যকতা রয়েছে ओडा प्रती वर्ष आमे मुक प्राकृतिक को केतवे बड हौ केतव छोटो किन यही मुकिलातिक अनुभूति सरकारको जतिक अनुभव आसिसु देखि बर्तन बात्या को लोक बुहैकि पहचैवा घर छाडा याठु आम हटिकरी बर्तन प्रति घरको बात्या प्रतिरोधक घरटे बनैवा କଚା ଘରଟେ କେମିତି ପକ୍କା ଘର ହେବ ଏଥିପାଇଁ ସାରା ଉପକୂଳ ଅଞ୍ଚଳରେ ଏବଂ ଯେଉଁ ଯେଉଁ ଅଞ୍ଚଳ ବାତ୍ୟା ପ୍ରଭାବିତ ଅଞ୍ଚଳ ବନ୍ୟା ପ୍ରଭାବିତ ଅଞ୍ଚଳ ସେ ଅଞ୍ଚଳରେ କଚା ଘରରୁ ପକ୍କା ଘର ଏଇଟା ଗୋଟେ ସାମାଜିକ ଆନ୍ଦୋଳନ ଓଡ଼ିଶାର ଆବଶ୍ୟକତା କରୁଛି ଏବଂ ଏଥିପାଇଁ ଯେଉଁ ମାନସିକତା ଦରକାର ଏଥିପାଇଁ ଯେଉଁ କାର୍ଯ୍ୟକ୍ରମ ଦରକାର ଏଥିପାଇଁ ଲୋକ ଯେମିତି ଆଗକୁ ଆସିବା ଦରକାର ଲୋକଙ୍କୁ ଟିକେ ସାହାଯ୍ୟ ସହଯୋଗର ଗୋଟେ ବାତାବରଣ ତିଆରି କରିବା ଦରକାର ଏବଂ ତାପରେ बँक सरकार कार्यक्रम ता भर जो व्यवस्था दरकार हा दरकारची सभळी मुवमेंट एपर्यंत गोटे परिकल्पित मुवमेंट होईपार जोडा ओडीशापे निहाती दरकार कारण कण होय वर्ष जाक चली जाय गोष्ट जी बात्या आस गाला लोकां बात्या आश्रयस्थळ नेवाक व्यवस्था सी खायक पडव खायलापे त्या घर आणके छाड्याक पडव जार घर भागी जाईल त्या फेर घर भंगा साहज्य जी जीविका उजुडी जाची जीविका उजुड्यापैकी साहज्य सहज वर्ष तमाम रेवेन्यू एडमिनिस्ट्रेशन डेभलपमेन्ट एडमिनिस्ट्रेशन व्यस्त विकास रहि जाँदै ना को पछै जाए त प्रतिथर आसुचि आमको निज घर

ଦେଖନ୍ତୁ ନୀଳିମା ବୈଠକ ନେଇ କୌଣସି ସୂଚନା ନାହିଁ କିନ୍ତୁ ତାଙ୍କର ପ୍ରଶାସନିକ ଅଧିକାରରେ ତାଙ୍କର ବୈଠକ କରିପାରିଥାନ୍ତି କିନ୍ତୁ ମୋତେ କୌଣସି ସୂଚନା ଏପରି ସୁଦ୍ଧା ଆମକୁ ମିଳିନାହିଁ କିନ୍ତୁ ମୁଁ ଯିଏ ଆଡ଼ିସନାଲ୍ ଡିଷ୍ଟ୍ରିକ୍ଟ ମାଜିଷ୍ଟ୍ରେଟ୍ ଅଛନ୍ତି ମୁଁ ତାଙ୍କ ସହିତ କଥା ହେଉଥିଲି ସେ କହୁଥିଲେ ଯେ ନାଇଁ ଆମେ ସବୁପ୍ରକାର ପ୍ରସ୍ତୁତି ପାଇଁ ପ୍ରସ୍ତୁତ ଅଛୁ ସବୁପ୍ରକାର ବିପର୍ଯ୍ୟୟ ପାଇଁ ଏବଂ ସବୁଠୁ ବଡ଼ କଥା ହେଲା ପାରାଦୀପ ଅଞ୍ଚଳରେ ଆମେ ଯଦି କହିବା ପାରାଦୀପରେ ଯେଉଁ ତିନୋଟି ବସ୍ତି ଖାସ୍ କରିଅଛି ଷଣ୍ଢ ଷଣ୍ଢକୁ বস্তি এবং আমার বজার বস্তি বা রয়েছে যেটি বস্তি রয়েছে সেটি লোক মানুষ কমিটি ইভাকুয়েট যদি বাত্যা হুয়ে তাহলে লোক কমিটি ইভাকুয়েট করা কম সবু প্রস্তুতি তাপর বৈঠক করেছেন আডিসনাল ডিস্ট্রিক্ট ম্যাজিস্ট্রেট এবং সবু বড় কথা হলো আপনার যে কথা কুলে যে বাত্যা আশ্রয়স্থলী রক্ষণাবেক্ষণ হোনি ଆମର ଜଗତସିଂହପୁର କଥା ଯଦି ଆମେ କହିବା ପ୍ରାୟ ଉଣେଇଶହ ଅନେଶ୍ୱତ ବାତ୍ୟା ପରେ ସବୁ ସ୍ଥାନରେ ହେଇଥିଲା ଆମର ବାତ୍ୟା ଆଶ୍ରୟସ୍ଥଳୀ ହେଇଥିଲା ସତ କିନ୍ତୁ ସେଗୁଡ଼ିକ ବର୍ତ୍ତମାନ ସୁଦ୍ଧା ରକ୍ଷଣାବେକ୍ଷଣ କରାହେଉନି ସବୁ ବର୍ତ୍ତମାନ বিপৰ্যয় অৱস্থাৰে পি ৰ হেলে প্ৰশাচন কি বা চৰকাৰ নজৰ পঢ়ি কেৱল বা আছিলে হি বা আশ্ৰয়স্থলী কথা মনে পঢ়ুছে কিন্তু তাৰ পূৰ্ব কেৱহে তাৰ কথা মনে পাৰুনি আৰু সবুঠু বড় কথা হ'ল চাছী কূল বৰ্তমান সবুঠু চিন্তাৰে অঁহি বা যিকি চিন্তা নাহি বা প্ৰভাৱ হ'ব থকা বৰ্ষা বা পৱনকুই সেনে বহুত চিন্তিত অতি কাৰণ গত দিনৰ হৈ লগাণ বৰ্ষা কাৰণৰ আমি কয় প্ৰায় থাৰ্টি পৰচেণ্ট চাছি ধান চাছ নষ্ট হৈ যি ଧାନ ଚାଷ ରହିଥିଲା ଲୋକମାନେ ଯେଉଁ ଚାଷ କରିଥିଲେ ସେମାନେ ଭାବିଥିଲେ ଆଉ ଦଶ ଦିନ ଭିତରେ ଅମଳ କରିବେ କିନ୍ତୁ ସମ୍ଭାବ୍ୟ ବାତ୍ୟାକୁ ନେଇ ସେମାନେ ବର୍ତ୍ତମାନ ବହୁତ ଚିନ୍ତିତ ଅଛନ୍ତି କାରଣ ଆମେ ଯଦି କହିବା ଜଗତସିଂହପୁରରୁ ପ୍ରାୟ ସିକ୍ସଟି ପରସେଣ୍ଟ ଚାଷୀ ସିକ୍ସଟି ପରସେଣ୍ଟ ଲୋକ ପ୍ରାୟ ସେଭେଣ୍ଟି ପରସେଣ୍ଟ ଲୋକ ଚାଷ ଉପରେ ନିର୍ଭର କରନ୍ତି ଏବଂ ସେ ସମ୍ଭାବ୍ୟ ବାତ୍ୟାକୁ ସେମାନେ ଯେତେବେଳେ ଦେଖୁଛନ୍ତି ସେମାନେ ବହୁତ ଚିନ୍ତିତ ହେଉଛନ୍ତି କାରଣ ସେମାନଙ୍କର ଯାହା ସବୁ ପୁଞ୍ଜି ଅଛି ବା ଯେଉଁମାନେ ଋଣ କରି ସେମାନେ ହିଁ ଚାଷ କରିଥିଲେ ଏବଂ ଗୋଟିଏ ପଟେ ବର୍ଷା ଲଗାଣ ବର୍ଷା କିଛି ଧାନ ଧୋଇ ନେଇଥିବା ବେଳେ ଏବେ ସମ୍ଭବ ବାତ୍ୟା

गोटे विराट समस्या ए समस्ते प्रभावित होती गोटे बड़े देखते तो ये थार्ड वेव कथा कह नौ विये नहीं ओमिक्रन को नहीं चिंता यही समय बात जो गैदरिंग को अवॉइड करवा कथा से जगह देखता तो जी बात्या श्रय को दरकार पड़े इवाकुएट कर लोकों भितर केमी रो

କ୍ଲିୟର୍ ପିକ୍ଚର୍ ଗୋଟେ ଆସିବ ଆଗକୁ କେମିତି ଯାଉଛି କିନ୍ତୁ ଓଡ଼ିଶାରେ ଗୋଟେ ଭଲ କାମ ହେଇଛି ମୁଁ ଦେଖୁଥିଲି ସବୁଯାକ ପ୍ରତିନିଧିମାନେ କହୁଥିଲେ ଯେ ବାତ୍ୟା ଆଶ୍ରୟସ୍ଥଳୀର ଅବସ୍ଥା ବଡ଼ ଖରାପ ଅଛି ବୁଝି କରେକ୍ଟ ଯଦି ହେଇପାରେ କିନ୍ତୁ ଏହାକୁ ମୁକାବିଲା କରିବା ପାଇଁ ଆମର ରାଜ୍ୟ ସ୍ତରରେ ଓଡ଼ିଶା ଆମର ଯେଉଁ ଓସ୍ଡମା ଅଛି ସେହି ସ୍ତରରେ ଗୋଟେ ବଡ଼ ନିଷ୍ପତ୍ତି କରାହେଇଥିଲା ରାଜ୍ୟ ସରକାର ନେଇଥିଲେ ଏବଂ ଗୋଟେ ଭଲ ନିଷ୍ପତ୍ତି ଯେ ବାତ୍ୟା ଆଶ୍ରୟସ୍ଥଳୀର ମ୍ୟାନେଜମେଣ୍ଟ ତା'ର ମେଣ୍ଟେନାନ୍ସ ତାର ଦେଖା ପାଖା ତାର ରକ୍ଷଣାବେକ୍ଷଣ ସବୁ ପଞ୍ଚାୟତ ସ୍ଥାନୀୟ ପଞ୍ଚାୟତ ଉପରେ ଚଢ଼ା ହେଲା ଏବଂ ପଞ୍ଚାୟତର ସେ କାର୍ଯ୍ୟକ୍ରମଟି ତେଣୁ ପଞ୍ଚାୟତର ଯେଉଁମାନେ ପ୍ରତିନିଧି ଯେଉଁମାନେ ଇଲେକ୍ସନରେ ଆଗକୁ ଯିବାକୁ ଅଛି ତାଙ୍କ ପାଇଁ ଏଇଟା ଗୋଟେ ଏସିଡ଼୍ ଟେଷ୍ଟ ଯେ ମୋ ପଞ୍ଚାୟତରେ ମୋ ବାତ୍ୟା ଆଶ୍ରୟସ୍ଥଳୀକୁ ମୁଁ କେତେ ଭଲ ଭାବେ ରଖିଛି ମୋ ବାତ୍ୟା ଆଶ୍ରୟସ୍ଥଳୀକୁ ମୁଁ କେମିତିକା ମେଣ୍ଟେନ୍ କରୁଛି खाली तो सबू भुवनेश्वर स्थानीय स्तर में पड़ो साधुवाद देवी जे पंचायत को दायित्व देखु पंचायत मैंने के पार, बा, पार नांती, बा पंचायत मानक जहाँ सा दरकार से साजोग कमी मिलूँ व नमिलू तदारक कर देखा हूँ जिला प्रशासन राम ब्लक प्रशासन राम कितु पंचायत स्तर में जब विकेन्द्रीकरण हो ପ୍ରାକୃତିକ ଦୁର୍ବିପାକର ମୁକାବିଲାରେ ବିକେନ୍ଦ୍ରୀକରଣ ଯେଉଁଠି ଆପଣ ଯେଉଁଟା କହିଲେ ଆମର ଏ ଯେଉଁ କୋଭିଡ଼ ଯେଉଁ ଆସୁଛି ଯେଉଁ ତୃତୀୟ ଲହରୀ ଆସୁଛି ତାକୁ ଆମେ କେମିତି ମୁକାବିଲା କରିବା ତେଣୁ ଲୋକଙ୍କୁ କେମିତି ଆଣିକି ରଖିବା ଲୋକଙ୍କୁ କେମିତି ସେଠୁ ଛାଡ଼ିବା ଲୋକଙ୍କୁ କେମିତି ଅତି ଶୃଙ୍ଖଳିତ ଭାବରେ ତାଙ୍କୁ ସେଠି ବ୍ୟବସ୍ଥିତ ବ୍ୟବସ୍ଥା କରିବା ଆଗରୁ ଟିକେ ପ୍ରସ୍ତୁତି ଆରମ୍ଭ କରିବା ଯେମିତି ଚାଷୀ ମାନେ ଜୀବିକା ଉପରେ ଯୋଉମାନେ ନିର୍ଭର କରୁଛନ୍ତି ଚାଷ ଉପରେ ସେମାନେ ଯେମିତି ତାଙ୍କର ସ୍ଥାନୀୟ ସ୍ତରରେ ଯେହେତୁ ପାଣିପାଗ ବିଭାଗ ଆଗୁଆ ସତର୍କ ସୂଚନା ଜାରି କରୁଛି ତେଣୁ ଯେତିକି ସମ୍ଭବ ବାତ୍ୟା ଆସିବା ପୂର୍ବରୁ समस्ते पदक्षेप नवर आवश्यकता रही निजे भी सावधान सवधान आवश्यकता रही सहित जो मैखे सूचना एवपर्य ना कि सूचना पहुंच पारे और बात्या प्रयास आरंभ कर करदेवर आवश्यकता रही है बहुत बहुत धन्यवाद जगदानंद जी आम सहित रही पूर्वतन सूचना कमिश्नर जगदानंद जी आम सहित आलोचन जोड़े पूरी रू आलोक आशुतोष पारादीपुरु विश्वजित रही आम सहित ब्रह्मपुरु आम सहित रही प्रतिनिधि पीताम भटनाक आशा कर बात आसूसी जदयो बात्यारूपरेखने कौन प्रकार स्पष्ट सूचना ए पर्यटन दिया ଯାହା ସୂଚନା ରହିଛି କି ଦୁଇ ତିନି ତାରିଖରୁ ପାଗରେ ପରିବର୍ତ୍ତନ ଆସିବ ବର୍ଷା ଏବଂ ପବନର ବେଗ ବଢ଼ିବ ଏବଂ ଓଡ଼ିଶା ଉପରେ ପ୍ରଭାବ ରହିଥିବା ପାଣିପାଗ ବିଭାଗ ତରଫରୁ ସୂଚନା ଦିଆଯାଇଛି ତେଣୁ କିଭଳି ଭାବରେ ନିଜେ ସତର୍କ ରହିବେ ଅନ୍ୟକୁ ମଧ୍ୟ ସୁରକ୍ଷିତ ରଖିବେ ଏ ଦାୟିତ୍ୱ ହେଉଛି ଆପଣଙ୍କର ସମୟ ଯାଇଛି କାର୍ଯ୍ୟକ୍ରମକୁ ଏଇଠି ରଖିବା ନମସ୍କାର